በስመ አብ ወወልድ ወመንፈስ ቅዱስ አሐዱ አምላክ። አመ 20 ለግንቦት በዛቲ ዕለት አዕረፈ ቅዱስ ወጻድቅ ካልብ ንጉሠ ኢትዮጵያ። ወዝንቱ ቅዱስ ዘይፈርሆ ለእግዚአብሔር ወያፈቅሮ በኵሉ ልቡ ወርቱዕ ሃይማኖቱ። ሶበ ሰምዐ ከመ ይቀትልዎሙ አይሁድ ለሰብእ ክርስቲያን ዘሀገረ ናግራን ሐዘነ ፈድፋደ ወቀንአ ቅንዓተ መንፈሳዊተ። ወእምዝ ተንሥአ ወሖረ ወቦአ ውስተ ቤተ ክርስቲያን ወቆመ ቅድመ ምሥዋዕ ወአንሥአ አዕይንቲሁ ውስተ ሰማይ ወጸለየ ከመዝ እንዘ ይብል፦ ኦ እግዚአብሔር አምላኪየ እግዚአ ኵሉ ፍጥረት ዘያስተርኢ ወዘኢያስተርኢ ዘኪያከ ይሴብሑ ኵሎሙ መላእክት አእላፈ አእላፋት ወለከ ይትቀነዩ ወይቄድሱከ ኪሩቤል ለብዙኃት አዕይንቲሆሙ ወሱራፌል ለስድስቱ ክነፊሆሙ ዘእንበለ አርምሞ እንዘ ይብሉ፦ ቅዱስ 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 እግዚአብሔር ጸባኦት ፍጹም ምሉእ ዘይትቄደስ በቅዱሳን። ኦ እግዚአብሔር አምላከ አማልክት ወእግዚአ አጋእዝት ወንጉሠ ነገሥት አቡሁ ለእግዚእነ ኢየሱስ ክርስቶስ ሎቱ ስብሐት ዘይትዐጸፍ ብርሃነ ከመ ልብስ አንተ ውእቱ ዘሠመርኮ ወፈነውኮ ለወልድከ ዘውእቱ ቃልከ ከመ ይሚጦሙ ለአባግዕ ግዱፋን። ኦ እግዚእየ ኢየሱስ ክርስቶስ በግዕ ነባቢ ዘወረድከ እምሰማይ እንዘ ኢትትፈለጥ እምአብ ወእመንፈስ ቅዱስ ወተሰባእከ እምእግዝእትነ ቅድስት ድንግል ማርያም በእንተ መድኃኒትነ ወአውፃእከነ እምጽልመት ወመራሕከነ ውስተ ብርሃነ ሕይወት ወአእምሮ። ይእዜኒ ርኢ እግዚኦ ዘገብረ ከሓዲ እሉፍ ፊንሐስ ላዕለ መርዔትከ ከመ ቀተሎሙ ለውሉደ ቤተ ክርስቲያን ወጠብሖሙ ከመ አባግዕ ወአውዓዮሙ ወአጥፍኦሙ ለውሉደ ሕዝብከ ወርስትከ። ወናሁ አንሰ አመንኩ ብከ ኦ አብ ወበወልድከ ዋሕድ ወበመንፈስ ቅዱስ ወተማሕፀንኩ በአቅርንተ ምሥዋዒከ ወጸናዕኩ በአሚኖትከ። ወናሁ እስመ እወፅእ እትቃተሎሙ ለፀርከ በኃይለ መስቀሉ ለዋሕድ ወልድከ እስመ ቀናእኩ በእንተ አምልኮትከ ወበእንተ ምእመናኒከ አኀውየ ወኢታስተኀፍረኒ እምተስፋየ ከመ ኢይበሉ እለ ኢየአምሩከ አይቴ ውእቱ አምላኮሙ። እመሰ ኢትሰምዕ ጸሎትየ ወትሜንን ስእለትየ በእንተ ኃጢአትየ ወአበሳየ ይኄይሰኒ ትቅትለኒ ውስተ ዝንቱ መካን። ኦ እግዚኦ መሐሪ ወመስተሣህል ኢትመጡ ርስተከ ውስተ እደ ፀርከ ዐላውያን እስመ ንሕነሰ ሕዝብከ ወአባግዐ መርዔትከ ወለከ ንፌኑ ስብሐተ እስመ ለከ ስብሐት ለዓለመ ዓለም። ወእምዝ ወፅአ ካልብ ንጉሥ እምሀገረ መንግሥቱ ወሖረ ወቀተሎሙ ለኵሎሙ አይሁድ እለ አማሰንዋ ለሀገረ ናግራን ወገብረ ተአምራተ ዘአልቦ ኍልቍ ወገብአ ውስተ ሀገረ መንግሥቱ በዐቢይ ክብር ወበዐቢይ ፍሥሐ እንዘ የአኵቶ ለእግዚአብሔር በእንተ ኵሉ ዘገብረ ሎቱ። ወይቤ፦ ምንተኑ አዐስዮ ለእግዚአብሔር ዘእንበለ ዳእሙ አቅርብ ሎቱ ነፍስየ ወሥጋየ አምኃ ለስብሐቲሁ ወለዕበዩ ፍጹም። ወእምዝ መነነ ዘንተ ዓለመ ወኀደገ መንግሥቶ ወወፅአ በሌሊት ወሖረ በእገሪሁ ወበጽሐ ኀበ በዓት ዘመልዕልተ ርእሰ ደብር ዘአባ ጰንጠሌዎን ዘየኀድሩ ውስቴቱ መነኮሳት ኄራን። ወቦአ ውስተ ውእቱ በዓት ወኀደረ ውስተ ጽልማት ወዐጸወ ኆኅታ ለበዓት ከመ ኢይርአዮ ሰብእ ወመሐለ ከመ ኢይወፅእ እምኔሃ ወኢይርአይ ዓለመ ዳግመ። ወአልቦ ዘአብአ ምስሌሁ ዘእንበለ መንጸፍ ወጽዋዐ ልሕኵት ወልብሰ ምንኩስና እንተ ለብሰ ወሲሳዩ ኅብስት ወፄው ወስቴሁ ማይ። ወፈነወ አክሊለ መንግሥቱ ዘብዙኅ ዕሴቱ ኀበ ኢየሩሳሌም እንዘ ይስእሎ ለአባ ዮሐንስ ኤጲስቆጶስ ዘኢየሩሳሌም ከመ ይስቅሎ ውእተ አክሊል ላዕለ ኆኅተ መቃብሩ ለእግዚአብሔር ቃል ሎቱ ስብሐት። ወእምድኅረ ቦአ ውስተ በዓት ኢተናገረ ምስለ መኑሂ ወአሥመሮ ለእግዚአብሔር ወአዕረፈ በሰላም። ወስብሐት ለእግዚአብሔር ወኪያነኒ ይምሐረነ በጸሎቱ ለዝንቱ ጻድቅ ወበረከቱ ተሀሉ ምስሌነ ለዓለመ ዓለም። ሰላም ለካሌብ ትእምርተ ኅድገታ ለብዕሉ እንተ ፈነወ አክሊሎ በጎልጎታ ይስቅሉ። ዝንቱ ኃያል ኢተመክሐ በኃይሉ አመ በእዴሁ ሰራዊተ ሳባ ተቀትሉ ዘእንበለ ያትርፍ አሐደ እምእሉ። ወበዛቲ ዕለት አዕረፈ አብ ቅዱስ አባ አሞንዮስ ዘሀገረ ቶና። ወዝንቱ ቅዱስ አመ ወሬዛ ውእቱ ርእየ ራእየ እንዘ አባ እንጦንዮስ ይጼውዖ ኀበ ምንኩስና ወነቂሁ እምንዋሙ ተንሥአ ሶቤሃ ወሖረ ኀበ አባ ኤስድሮስ ወለብሰ እምኀቤሁ አስኬማ ወነበረ ኀቤሁ እንዘ ይትለአኮ። እምዝ ተመይጠ ኀበ ደብረ ቶና ወሐነጸ ሎቱ በዓተ ወተጸምደ ወተጋደለ ተጋድሎ ዐቢየ መዓልተ ወሌሊተ። ወቀንአ ላዕሌሁ ሰይጣን ርጉም ወመጽአ ኀቤሁ በአምሳለ ብእሲት መነኮሳይት ወሶበ ጐድጐደ አንቀጸ በዓቱ አርኀወ ሎቱ ወቦአ። ወይቤሎ ቅዱስ፦ ተንሢአነ ንጸሊ። ወሶቤሃ ከሠተ ጕሕሉቶ ወለጠ አርአያሁ ወኮነ ከመ ላህበ እሳት። ወይቤሎ ለቅዱስ፦ ወአነ አመጽእ ላዕሌከ ጸብአ ዘየዐቢ። ወእምዝ ሖረ ሰይጣን ኀበ አሐቲ ብእሲት ውርዝውት ዘአርአያሃ ሠናይ ወሆካ ከመ ታውድቆ ለቅዱስ ምስሌሃ ውስተ ኃጢአት ወለብሰት አልባሰ ቀጠንተ ወበጽሐት ኀቤሁ በጊዜ ምሴት ወአኀዘት ትጐድጕድ አንቀጸ በዓቱ እንዘ ትብል፦ አንሰ ብእሲት ፈላሲት ወስሕትኩ ፍኖተ ወበጻሕኩ ዝየ ጊዜ ምሴት ወኢትኅድገኒ አፍአ ከመ ኢይብልዑኒ አራዊት ወከመ ኢይትኀሠሠከ በእንቲአየ እግዚአብሔር። ወሶበ አርኀወ ላቲ አእመረ ከመ ይእቲ መሥገርቱ ለሰይጣን ወውእቱ ዘፈነዋ። ወአኀዘ አሜሃ ይጌሥጻ በቃለ መጻሕፍት አምላካውያት ወአለበዋ በእንተ እሳተ ሲኦል ዘአስተዳለወ ለኃጥኣን። ወካዕበ ነገራ በእንተ ኃጢአት። በእንተ ፍሥሐ ወሐሤት ዘአስተዳለወ ለጻድቃን። ወሶቤሃ ረኀወ ልባ እግዚአብሔር ከመ ትለቡ ዘይቤላ ወአውፅአት እምላዕሌሃ ውእተ ልብሰ ሠናየ ወገደፈት ወሰገደት ታሕተ እገሪሁ ወበከየት ወሰአለቶ ከመ ያድኅን ነፍሳ ወአልበሳ ሠቀ ጸጕር ወተላጸየት ሥዕርታ ወተጸምደት በውስተ ኵሉ ገድል ወትሩፋት ብዙኅ እስመ ኮነት ትጼሊ 12 ጸሎታተ በመዓልት ወበሌሊት ወትጸውም በበክልኤቱ ወበበሠለስቱ መዓልት። ወሶበ ተኀፍረ ሰይጣን ወተመሰለ በአምሳለ መነኮስ ወኮነ ይበውእ ውስተ ኵሉ ለለ አሐዱ እምአድባራት ወይብሎሙ እንዘ ይበኪ ወየሐዝን እስመ ሀለወት ብእሲት ውስተ ቤተ አባ አሞኒዎስ እስመ ውእቱ እምድኅረ ጻማ ዐቢይ ፈተወ ፍቅረ አሐቲ ብእሲት ወይእቲ ትነብር ኀቤሁ ውስተ በዓቱ። ወናሁ አስተኀፈሮሙ ለመነኮሳት ወአኅሰሮ ለአስኬማሁ። ወሶበ ሰምዐ አባ እብሎ ጻድቅ ዘአምሳለ መላእክት ተንሥአ ወሶቤሃ ወነሥኦሙ ለአባ ዮሴፍ ወአባ ቦሂ ምስሌሁ ወበጽሑ ሀገረ ደብረ ቶና ዘቅዱስ አሞኒዎስ። ወሶበ ጐድጐዱ አንቀጸ በዓት ወፅአት ኀቤሆሙ ይእቲ ብእሲት ወተባሀሉ በበይናቲሆሙ እሙን ውእቱ ዘነገረነ ውእቱ መነኮስ ወቅዱስ አሞኒዎስ ሰመያ ሳድዥ ዝ ብሂል የዋሂት። ወበዊኦሙ ጸለዩ ወነበሩ እንዘ ይትናገሩ ዕበያቲሁ ለእግዚአብሔር እስከ ምሴት። ወይቤሎሙ አባ አሞኒዎስ ተንሥኡ ንርአያ ለሳድዥ እስመ ተሀብዝ ለነ ኅብስተ። ወሶበ ቦኡ ኀቤሃ ረከብዋ እንዘ ትቀውም ውስተ እቶነ እሳት ዘይነድድ ወእደዊሃ ስፉሓት ውስተ ሰማይ እንዘ ትጼሊ። ወርእዮሙ አንከሩ ፈድፋደ በእንተ ዝንቱ መንክር ወሰብሕዎ ለእግዚአብሔር ስቡሕ። ወእምዝ አቅረበት ሎሙ ኅብስተ ወበልዑ። ወበይእቲ ሌሊት አይድዖ መልአክ ለአባ እብሎ በእንተ ገድሎሙ ለሳድዥ ወአባ አሞኒዎስ ወይቤሎሙ እስመ እግዚአብሔር ውእቱ ዘአብጽሐክሙ ኀበ ዝ ዮም ከመ ትርአዩ ዕረፍታ ለሳድዥ። ወሶበ ኮነ ጊዜ 3 ሰዓት ሐመት ሕማመ ፈጸንት ዕጹበ ወሰገደት ቅድመ እግዚአብሔር አሐተ ስግደተ ወባቲ መጠወት ነፍሳ ወገነዝዋ ሠናየ ግንዘተ ወቀበርዋ። ወአኀዘ አባ አሞኒዎስ ይንግሮሙ ትሩፋቲሃ ወከመ ይእቲ ነበረት በኀቤሁ 18 ዓመተ ወኢያንሥአት ገጻ ግሙራ ውእቱኒ ኢርእያ ገጻ ወሲሳዮሙኒ ኅብስት ወፄው። ወእምድኅረ ኅዳጥ መዋዕል አዕረፈ አባ አሞኒዎስ። ወስብሐት ለእግዚአብሔር ኪያነኒ መሐረነ በጸሎቶሙ ለቅዱሳን ወበረከቶሙ ተሀሉ ምስሌነ ለዓለመ ዓለም አሜን። ሰላም ለከ መስተጽእነ ብሩህ ደመና መንገለ ፈቀድከ ፍና እስመ ረፈቀ ኅቡረ ምስለ ሐዋርያት ዕደወ ዜና ኀበ ተሠርዐ ማዕድ ወኀበ ተደለወ መና ብፁዕ አንተ አሞኒ ዘቶና። ሰላም ሰላም ለረዳኢተ አሞኒዎስ ሳድጅ ዝ ብሂል የዋሂተ ግዕዝ በሑረታቲሃ አዳም ወበምግባራ ሐዋዝ ኢውዕየት ቀዊማ ከመ ዘመጥልል ውሒዝ ማእከለ ውዑይ ወርሱን ማኅበዝ። ወበዛቲ ዕለት አዕረፈ አባ ሖር ረድአ ቅዱስ አሞኒ አባ ዳርማ ወተዝካሮሙ ለእለ ኮኑ ሰማዕተ ምስለ አባ ሄሮዳ ወዘካርያስ አንጾኪያዊ በረከቶሙ ትብጽሐነ ለዓለመ ዓለም አሜን። ሰላም ለሖር ለአሞኒ ዘተጸምደ መጠነ መዋዕል 40 ድኅረ ነበረ ስጉደ ማርያም ድንግል አስተርአየቶ ገሃደ ነጽር እንዘ ትብሎ ወልድየ አሐደ ወበቅድሜሁ አእላፈ ነገደ። ሰላም ለአባ ዳርማ ብእሲ ግሑሥ እንዘ ይቀውሙ ዐውዶ ሰማዕታተ ክርስቶስ ለክብረ ሞቱ ዘሆኮ በዘፈረ ልብስ ድምፀ አውታሪሁ ለመሰንቆ ዳዊት ንጉሥ በእዝነ አሞኒ ነበረ እስከ ዓም 30። ወበዛቲ ዕለት አዕረፈ አብ ክቡር አባ ዘትረ ወንጌል አበ ምኔት ዘደብረ ሊባኖስ እምኍልቆሙ ለአበው መምህራን 176። ወዝንቱ ቅዱስ ኮነ እምንእሱ ለባሴ ንጽሕ ከመ መላእክት ወመፍቀሬ ትሕትና ወየዋሃት። ወእምድኅረ ለብሰ አልባሰ ምንኩስና ተጋደለ ገድለ ሠናየ ወተሠይመ ኖላዌ ላዕለ መርዔተ ክርስቶስ ወእምዝ አዕረፈ በርስዕ ሠናይ። ወስብሐት ለእግዚአብሔር ወበረከቱ ተሀሉ ምስሌነ ለዓለመ ዓለም አሜን።